ซึ่งทาก็แลผู่มาอายุเปียงเป้แม้ไส้ก็ชอบบักขนาเล่เบ้นี่ก็งากอติชิตตาบาเบ้တော့มาแลไส้ไม่เปียงหูดาก็อติชาตาดาโลเม้เดตะวินโตเนดาละนิจันโลเนดาดางาก็นอกแทนนิงกะเปลี่ยนซันตะอ้อมมาซาอ้อมมาซาอเมนนิงกะไลงาเนี่ยสั่นจินเบ้ตะกาอะกองเปียวไลงาก็เมียเนี่ยสั่นจินเลยเนี่ยตั่วงากอติเป้ไม่ชีพูเดซึ้งซาတော့แค่เด ကျင်လုံးကပုံရိပ်တွေကိုစဉ်းစားတိုင်းကကြည်နူးခဲ့ထောင်900မြစ်တာပိုင်ရှင်နှစ်တယောက်သေးပါချစ်ဦးရဲ့အရင်ကလိုတော့မင်းနဲ့စိတ်ချင်းဆက်နေခဲ့နားလည်မှုလေးတွေလွယ်လို့ငါမှာစိတ်ချင်းချက်နေတယ်အပေါ်ရန်လေးပဲကြည်တာပဲနင်ပြောရင်မျိုးနဲ့ထိပါတယ်ငါရဲ့အချစ်ကိုနင်စော်ကတော့ရုံးတဲ့ထိနာတယ်နင်ရဲ့ပါဇက်ဖြားမှာပြောနေတဲ့စကားလည်းခွန်းကကျောင်းလေးတိုင်းကသူတို့ချင်တဲ့သူတို့ပဲ
Chuma Bay.